ምን ተለፍዝዮን ኤርትርያ ሰላም እቀድም። ሓይሳም ወሓይሳት መተቅብለትና እግል ለሰዓት ለልዳለ አኽባር ቀበት ዐድ ወኻርጅ እቀድምኩም። ሰልፍ አርእስ አኽባር። ወፍድ ኤርትርያ፣ ተጃርብ ኤርትርያ ዲብ ከህላት ወመጋብአት መትባዳል ሓለት ጀው ሐካ። 13ይ መህረጃን ጃልየት ኤርትርዪን ስካን ቀጠር ትከሰተ። ናይ ሖል ሳምን ሸባብ ደረሰ መድረሰት ዋርሳይ ይከኣሎ ትከሰተት። እስራኤል እት ቅጣዕ ገዘ ትወድዩ ለህሌት ለክፍ ዲብ ሻፍገት እግል ተአብጥሩ ለትቀደመ ይማም አሜሪካ እብ ናይ ቪቶ ሐቅ ከርዐቱ። ጅምሁርያት ቻይና ወብራዚል ዲብ ለትፈነተ መጃላት እትፋቅየት ፈረመያ። እት ግብለት ምውዳቅ ጸሓይ አይስላንድ ብቆት ብርካን ፈርሀት ከልቀ። ተፋሲል አኽባር። ወዚር አርድ፣ ማይ ወአድዋር አሰይድ ተስፋይ ገብረስላሰ ለመርሑ ወፍድ ኤርትርያ፣ መጦርላ ዲብ ባኩ ዓሲመት አዘርባጃን ገብእ ለአስመነ 29ይ ወዕለ መትባዳል ሓለት ጀው፣ ሙነዘመት መጅልስ ቅራን ተጃርብ ኤርትርያ ዲብ ከህላት ወመጋብሀት መትባዳል ሓለት ጀው ሐካ። ለወፍድ ክም መሰል ለልትሐረ መሽሮዕ ከደማት ማይ ወሐርስ ሀበሮ ሐመልማሎ ለከስስ ለልትሐረክ ስወር እቡ ለተላ ተውዴሕ እብ ሰብ ሽርከት ቀደመ። ለመሽሮዕ እግል ስካን ምን አምጽአየ ፋኢደት ካፊ ወጽሩይ ማይ፣ ቀዘ ለበ ሙነት፣ ዐቦት እተይ፣ አብካት ሽቁል ወመናበረት ሳብተት ክም ከምክም አብርሃ። እተ መናሰበት ወዚር ተስፋይ፣ ኤርትርያ መሻክል መትባዳል ሓለት ጀው እግል ትጋብህ፣ ሙጅተማዕ ለልአሻርክ ወራታት ሕፍዘት ማይ ወትርበት ወምስሉ ለገይስ ሽቁል ትሰርግል ክምሰል ህሌት እንደ ሐበረ፣ እላ ፊራሮ ወጠንየት እግል ትደቀብ ወትትዓወት ምስል ሰብ ሽርከት ለገብእ ጽምዶ ገበይ ራትዐት ክምሰል ትርእዩ አከደ። ናይ ዶሉ መስኡል ቅስም ድዋር አሰይድ ክብሮም አስመሮም እብ ጀህቱ፣ ዲብ ኤርትርያ ገብእ ለህለ ወራታት ጋብሆት መሻክል መትባዳል ሓለት ጀው ሙጅተማዕ ለልአሻርክ ሰበት ቱ፣ አተላላዩ ደማን ክምሰል ቡ ሸርሐ። እምበል እሊ፣ ተጃርብ ኤርትርያ ዲብ ፈዓልየት እብ ቅያስ ሑድ ለገብእ ወራታት ሐርስ ዓኢላት እበ ለከስስ ምን ምሻርከት ለትቀደመ እቱ ሰኣላት እቱ በልሰ። 13ይ መህረጃን ጃልየት ኤርትርዪን ስካን ቀጠር፣ ዮም 10 ኖቨምበር፣ እብ መስኡል ሽኡን ተንዚምየት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ ትከሰተ። እተ ዲፕሎማሲይን ወብዝሓም አንፋር ጃልየት ኤርትርያ ዲብ መዲነት አደውሐ ለሐድረው ዓደት መክሰቲ፣ ብዝሐ ዓዳት ሸዕብ ኤርትርያ ወዲቡ ለሀላ ውፋቅ ወሕሽመት ሕድ እተ ክምሰልሁመ ዲብ ካርጅ ለነብሮ ኤርትርዪን ምስል ዓዳቶም ወታሪኮም ለቦም ተ ዕላቀት ለሸርሕ እብ ስወር ወክቱብ ለተላ ጽበጥ እግል ዕፈ ትቀደመ። እሊ ናይ ሖል ተጀመዕ እብ ለትፈናተ በራምጃት ልተላለ ክምሰል ሀላ ምን አካን ለበጽሐተነ ሐብሬ አትአመረት። መሕበር ወጠን አዋልድ አንሳት ኤርትርያ አቅሊም ግብለት በሐር ቀያሕ እትለ ሰነት ዲብ አደቀቦት መትነዛም ለልትሐመድ ሽቁል ክምሰል ሰርገላ፣ እት ዮም 20 ኖቨምበር ዲባ ለገብአ ጌማም ሸርሐ። እተ መስኡልየት ሙዴርያት ወውሕዳት ተቃሪረን ለቀደመያ እቱ እጅትማዕ፣ መትነዛም እግል ልፍየሕ አስክ እዳረት ደዋይሕ ለልትከረ ወራታት ክምሰል ትሰርገላ ትሸርሐ። እምበል እሊ፣ ዐዋዲ ዴራይ እግል ልትከረዕ ምስል ናይ ሽቁል ሰብ ሽርከት እበ ለገብእ ጅህድ፣ ዲብ ወቀሎት ፈዛዐት ዶር ምንመ ዐለ እግሉ፣ አስክ እላ ጅህድ ሕበር ለጠልብ ክምሰል ቱ በርሀ። መስኡለት ለፈርዕ አሰይደ ሳዕድያ እብራሂም እተ ለቀደመቱ ሸርሕ፣ ዲብ ሙዲርያት ለሀላ አርዛቅ ሕዱድ ዲብ ሕሳብ እንደ አተ፣ ለትሰርገለ ሽቁል ቀሊል ክምሰል ኢኮን እንደ ሐበረት፣ ዲብ ለተሌ ሰነት መቅደረት ወበቃዐት አንሳት እብ ዓመት ናይ እቅትሳድ መናበረት ህኔ እብ ፍንቲት እግል ትዕበ ክምሰል ልትከደም አከደት። መስኡል ሽኡን ሲያሰት ጀብሀት ሸዕብየት እግል ዲሞቅራጥየት ወዐዳለት እተ አቅሊም አሰይድ ሰመረ ገብረማርያም ዲበ ለቀደመ ከሊመት ካቲመ፣ አድረሶት ወአደቀቦት አንሳት፣ አድረሶት ወአደቀቦት ሙጅተማዕ ሰበት ቱ፣ አንሳት እብ ገበይ ንዝምት ልግበእ ወምህሮ እግል ዐባይ አምር እግል ልክሰበ ለገብእ ጅህድ እበ ለትወቀለት እግል ትተላሌ አትፋቀደ። ፖሊስ ትራፊክ እቅሊም ዐንሰበ ምስል ሰብ ወሰዋጌን መካይን ዐባይ ወነኣይሽ፣ አንፋር ጋራጅ ሕኩመት፣ ሽርከት መዋሰላት ሐራት እተ ክምሰልሁመ፣ መሕበር ተካሲ ወሰብ ጋራጃት መዲነት ከረን እት ሕሽመት ቀዋኒን ወዳፍዖት ብቆት ለረከዘ ሰሚናር እት ዮም ዲብ እሊ ወርሕ ጎና ገብአ። ተፋሲሉ ምን ዓሻ ዑስማን። ቃእድ ፖሊስ አቅሊም ዐንሰበ ኮሎኔል ልብሱ ተስፋሚካኤል ዲበ ቀደመ ከሊመት፣ እብ ሰበብ ኢሐሸሞት ቀዋኒን ትራፊክ ወሀመሌ ዲብ አርወሐት አዳም ወማል ለሳድፍ ብቆት ወለጀሬ ደማር ሐቆለ ሸርሐ፣ መባትክ ምድር ወሓድረት ሓለት አግቡይ ዲብ ሕሳብ እንደ አተው፣ ደሐን አዳም ወማል እግል ትትሐፈዝ መደጋግ እግል ልግበእ አትፋቀዳ። መስኡል ፖሊስ ትራፊክ ሜጀር መሓሪ ክዳነ እብ ጀህቱ፣ ዲበ ናይ ሰልፍ ስስ ወሬሕ ናይ እለ ሰነት 276 ብቆት ክም ሳደፈያ፣ እብ ሰበበን ህዬ ሞት 10 ነፈር ክምሰል ጀሬት፣ ወዲብ 198 ነፈር ህዬ መደረት ገሮብ ክም ሐስለት፣ እት ማል ህዬ ዝያድ 4.6 ሚልዮን ናቅፈ ደማር ክም ጀሬት ሸርሐ። እሊ ምስለ ናይ ሰነት 2023 እንደ አትመጣወረ ዲበ ሀበዩ ተውዴሕ፣ ሜጀር መሓሪ ዛሂረት ብቆት እብ 10 ምእታይት ነቅስ ዲብ ህሌት፣ እት አርወሐት አዳም ለጀሬት መደረት ላኪን እብ ሐድ 59 ምእታይት ክም ወሰከት አፍሀማ። እት ደንጎባ ሜጀር መሓሪ ሓለት አግቡይ፣ ዓፍየት መካይን፣ ሓለት ጀው፣ ኢመትረአይ፣ ሀመሌ፣ ከምረት ወኢሐሸሞት ቀዋኒን ትራፊክ ምነ አግደ አስባብ ብቆት ክምሰልቶም አትአመራ። መሻርከት እብ ጀህቶም አሻይር ትራፊክ ለአለቡ ሸዋሬዕ እግል ልግባእ ቱ፣ ካርብ ለሀለ አግቡይ እግል ልስኔ፣ ዐረብያት ደሩክ ወብዕድ ዐረብያት መራቀበት እግል ትግባእ ዲቡ ለልብል ፊናታት ወረአይ ቀደመው። መሕበር ወጠኒ ሸባብ ወደረሰ ኤረትርያ፣ መአሰሳት ተዕሊም ውቁል ምስል መርከዝ ተድሪብ ክድመት ወጠን እንደ ተዓወና ለነዘመያ ናይ ሖል ሳምን ሸባብ ደረሳ መድረሰት ዋርሳይ ይከአሎ፣ ዮም 21 ኖቨምበር ዲብ ሳዋ ረስሚ ትከሰተት። ሀደፍ ናይ እላ ናይ ተዕሊም፣ ዓዳት፣ ፍጥር፣ ፈን ወብዕድ ጅግራ ለትከምክም ሳምን፣ ለደረሳ አርድየት መጃገረት እንደ ረክበው ክም ልትለወቆ እግል ልግብኦ ክምቱ ለሳምን ለነዘመው ወለአትመቃርሐው ለአፍህሞም። እት መክተብ ምግባይ መሕበር ወጠን ሸባብ ወደረሰ ኤረትርያ መስኡለት መታብዐት አቃሊም ሄለን አሚነ ዲባ ለቀደመተ ከሊመት፣ ለሳምን ክፋል ወአተላላይ ናይለ ዓዳቱ፣ ሀውየቱ ወሰዋልፍ ሙጅተመዑ ወሰውረቱ ለለአምር ሻብ ብቁዕ እግል ልትበነ ልትሰርገል ለሀላ በርናምጅ ክምሰልቱ አፍሀመት። ለናይ ተዕሊም ወዓዳት ጅግራ ቀደም እላ ዲብ ውሕዳቶም ገብእ ለጸንሐ ዲብ ገብእ፣ እብ ሕበር ለትገብእ ጅግራ ሳምኖታት እግል ተአተላሌ ክምሰልቱ ተአመረ። እት ጀርመን መቅደረት ወበቃዐት መመቅርሐይት ተናዚም ወጠን እግል ትዕበ ለአመማ ተእሂል ዮም 16 ወ17 ኖቨምበር ተሀየባ። ተፋሲል እለ ከበር እሊ ምን ሓሊ ሐሰን ሓሊ ንታብዑ። መስኡል ሽኡን ተንፊዝ ሰፋረት ኤርትርያ ዲብ በርሊን አሰይድ ዮውሃንስ ወልዱ እተ አስመዐያ ከሊመት፣ ለበራምጅ ወራታት ሕበር ዲብ ወጀሆት ወወቀሎት ፈሀም ዶር ምህም ክም ቡ ሸርሐ። እተ ተእሂል፣ ወራት ሲያሰት ዲብ መደት ግድላ ስላሕ እብ ተስተህል ልትሸቀ እባ ክም ዐላ፣ ወዶራ ዲብ አከዶት ሕርየት ዐቢ ክም ዐላ፣ አዜማ፣ ኩሉ ተናዚም ወአንፋሩ እብ ዓመት ህዬ፣ መዋጥኒን እባ ትወቀለት እግል ልትከደም እቱ ክም ወጅብ ሸርሐ። እሊ ክእነ ዲብ እንቱ፣ ብንየት ወጠን ወሰዋልፍ ሙጅተማዕ ኤረትርያ፣ ዐገብ ወአትዓገቦት ነፍስ፣ ኢመፋህመት ወአግቡይ ባልሖቱ፣ አህምየት ወሐዞት መትነዛም፣ እተ ክምሰልሁመ ዓም ወራታት ሽኡን ጃልያት ወሸዐብ እባ ልብል አርእስ ሰሚናራት ገብአ። መሻርከት ሐቆላ ወደው ህድግ፣ ኤረትርዪን ስካን ጀርመን ዲብ ለትፈናተ መሻርዕ ወጠን ወበራምጅ ዐማር ለቦም መሻርከት፣ ዲባ መጽእ ወክድ ለልትደቀብ እቡ ስታት ሽቅል ወኤታን ሰነት 2025 ዳላ። እት ደንጎባ፣ መስኡለት ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ዲብ ጀርመን ሻበት ሰምሃር ገብረአብ፣ በራምጃት ዲባ መጽእ ወክድ ቅሩብ ለገብእ ወዐላ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት አውሮባ፣ ምን ቁንስል ዓም ኤረትርያ ዲብ ፍራንክፈርት አሰይድ ሙልጌታ ገብረአምላክ፣ አህምየት ከየለሎት ማል ዲብ አጥፈሖት መናበረት ወዐቦት እቅትሳድ እባ ከስስ ሸርሕ ሀበው። ሓይሳም መተቅብለትና ዲብ አክባር ካርጅ ቱ እግል ንትዓዴ። እስራኤል እት ቅጣዕ ቀዘ ትወድዩ ለህሌት ለክፍ እት ሻፍገት እግል ተአብጥር መጅልስ አምን ሙነዘመት መጅልስ ቅራን ለቀደመዩ ይማም፣ አሜሪካ እብ ቪቶ ሐቀ ከርዐቱ። ለይማም 14 አንፋር ለመጅልስ ለአይዳሁ ዲብ ህለያ፣ አሜሪካ በይና መትቃወማ ምን ጀሀት ብዙሕ ትሰቀቅ ህሌት። አሜሪካ ለቀራር ነስአ፣ እስራኤል ዲብ ፈለስጢንይን ትወድዩ ለህሌት ጀራይም ሐርብ እግል ተአተላልዩ፣ አርድየት ለለአጠፍሕ ክምሰልቱ ሰፊር ሩስያ ዲብ ሙነዘመት መጅልስ ቅራን ቫሲሊ ኔቤንዝያ አትዐገበ። አሜሪካ ለክፍ ቅጣዕ ቀዛ እግል ተአብጥር ልትቀደም ለጸንሐ እድንያይ ይማማት ትከርዕ ለህሌት ሰልፈ ክምሰል ኢኮን ልትአመር። ለዐድ እስራኤል ዲብ ግርበት ለሐልፈት ሰነት ዲብ ቅጣዕ ቀዛ ለክፍ ምን ተአነብት ወሐር ሌጠ ዝያድ 25 ቢልዮን ዶላር ለልትዋገም ሰዳይት ዐስከርየት ክምሰል ወዴት እግለ ልትሀደግ። እበ እስራኤል ትወድዩ ለህሌት ዘብጥ አስክ እለ ዝያድ 43,000 ፈለስጢንይን ክምሰል ትቀተለው ልትሀደግ። ጅምሁርያት ቻይና ወብራዚል ዲብ ለትፈናተ መጃላት ለረከዘ አርበዕ እትፋቅያት ፈረመያ። ለእትፋቅ ለትበጽሐ ዲብ ብራዚል ዝያረት ወደ ለአስመና ረኢስ ሺ ጂንፒንግ ዲብ ዮም 20 ኖቨምበር ምስል ረኢስ ሉላ ዳ ሲልቫ እተ ለወደዩ ህድግ ቱ። ለእትፋቅያት ትጃረት፣ ቴክኖሎጂ፣ አድመኖት ድዋር ነዲፍ ክምሰል ከምክም ትሸረሐ። ክልኤ ለደውለት እለ ታሪካይት ለቤለያ እትፋቅ እት ፍዕል እግል ለአውዕላ ክምሰል ከድመት አመረያ። ቅያስ መትባዳል ትጃረት ቻይና ወብራዚል ዲብ ለሐልፈት ሰነት 160 ቢልዮን ዶላር ክምሰል ዐለ ተቃሪር ዲብ ለሐብሮ፣ ቻይና ለዐቤት በዐል ሽርከት ትጃረት ብራዚል ክምሰልታ ልትአመር። እት ግብለት ምውዳቅ ጸሓይ አይስላንድ ለሀላ ደብር ብርካን ዲብ ቀበት ሰለስ ምዕል እግል ዐስራይት ኢነቱ ገጽዓ። ለደብር ተናናት ወብለቅ ማከክ እግል ለአፍግር ሰበት አንበታ፣ ስካን ለባካት ዲብ አካናት ናጊ እግል ልግዓዞ አዋምር ሓልፍ ሀላ። ለብርካን እግል ለአተላለ ክምሰል ቀድር ሰብ መቅደረት ዕልም ምድር ናይለ ዐድ አተንብሀው። ለብርካን ሐቆ ወርሕ ዲሰምበር ሰነት 2023 እግል ሳብዓይት ኢነቱ ልትረአ ለሀላ ክምሰልቱ ተቃሪር ለአፍሀሞ። እተ ደውለት ወጀዚረት አይስላንድ ብቆት ብርካን እግል ትትረአ እተን ለቀድር ዝያድ 30 አካን ክምሰል ህለያ ልትሀደግ። ከግድም ሐይሳም ወሐይሳት መተቅብለትና እግል እላ ሰዓት ለለዳለ አክባር ቀበት ዐድ ወካርጅ ዲብላ ታምም ሀላ። መታብዐትኩም ዲብ ሐምድ አርእስ አክባር እንዳ ቀረእኮ እግል እሳረሕ ምንኩም። ወፍድ ኤሪትርያ፣ ተጃርብ ኤሪትርያ ዲብ ከሀላት ወመጋብሀት መትባዳል ሓለት ጀው ሐካ። 13ይ መህረጃን ጃልየት ኤሪትርይን ስካን ቀጠር ከሰታ። ናይ ሖል ሳምን ሸባብ ወደረሳ መድረሰት ዋርሳይ ይከአሎ ትከሰተት። እስራኤል እት ቅጣዕ ቀዘ ትወድዩ ለህሌት ለክፍ እብ ሻፍገት እግል ተአብጥር ለትቀደመ ይማም አሜሪካ እብ ቬቶ ከርዐቱ። ጅምሁርየት ቻይና ወብራዚል ዲብ ለትፈናተ መጃላት እትፋቅየት ፈረመያ። እት ግብለት ምውዳቅ ጸሓይ አይስላንድ ብቆት ብርካን ፈርሀት ከልቃ። ደሐን አምሱ።